ກັບມາພົບມາພໍ້ກັບຜົມເຊັ່ນເກົ່າເຊັ່ນເດີມ ຫຼັງຈາກທີ່ພາໄປເອົານ້ຳຫວານຂອງເຜິ້ງຫຼວງລົງມາ ແລ້ວກະຮັງຕົວອ່ອນບໍ່ເອົາມາ ປ່ອຍໃຫ້ເຂົາຂະຫຍາຍພັນ. ດຽວອີກ 3 ມື້ ຜົມຈະພາທຸກໆທ່ານໄປເບິ່ງວ່າ ເຜິ້ງຫຼວງຮັງນັ້ນຍັງຢູ່ບໍ່. ລອບຕໍ່ໄປເຮົາອາດຈະໄດ້ລອບສອງກໍໄດ້. ຫຼັງຈາກມາຮອດບ້ານແລ້ວ ອາບນ້ຳອາບທ່າລຽບຮ້ອຍ ເອົານ້ຳຫວານມາຊັ່ງໃຫ້ເບິ່ງວ່າໄດ້ຫຼາຍປານໃດ. ຖືວ່າໄດ້ຫຼາຍພໍສົມຄວນ ໄດ້ມາຕາມທີ່ເຫັນເລີຍ 5 ກິໂລເຄິ່ງ. ຕາມທີ່ຜົມຄາດໄວ້ກໍໜ້າຈະຢູ່ທີ່ປະມານ 4 ຂວດ 700 ມິນລິດກວ່າໆ. ຫຼັງຈາກໄດ້ລຽບຮ້ອຍແລ້ວ ມື້ນີ້ຄັບ ຜົມຈະພາມາເບິ່ງວິທີຄັ້ນນ້ຳຫວານ ແລ້ວກໍບັນຈຸໃສ່ຂວດ. ໄດ້ນ້ຳເຜິ້ງມາ ຕຽມຜ້າຂາວ ໝໍ້ກະຂາວ ຜ້າຂາວບາງທີ່ຕຽມໄວ້ໃຊ້ ແລ້ວກໍຕຽມຖົງມືໃສ່ລຽບຮ້ອຍ. ຫຼັງຈາກນັ້ນກໍມາແກະນ້ຳເຜິ້ງທີ່ເຮົາໄດ້ມາກັນ. ຜົມຈະຫໍ່ມາສອງຊັ້ນ ເພາະວ່າຢ້ານນ້ຳຫວານຂອງເຜິ້ງຫຼວງນັ້ນຮົ່ວນັ້ນເອງ. ໄດ້ມາແລ້ວກ້ອນນ້ຳຫວານງາມໆ ສີສວຍຄັບ. ນ້ຳຫວານຊ່ວງເດືອນ 6 ກໍຈະສີປະມານນີ້ເດີພີ່ນ້ອງ. ນ້ຳຫວານຈະບໍ່ຄ່ອຍເຂັ້ມຂຸ້ນ ບໍ່ຄ່ອຍໜຽວເໝືອນນ້ຳຫວານເດືອນ 5 ນ້ຳຫວານໜ້າຝົນປະມານນີ້ເລີຍ. ກ້ອນໃຫຍ່ໆແບບນີ້ເຮົາກໍຈະມາເຮັດໃຫ້ເປັນຊິ້ນນ້ອຍໆສາກ່ອນ. ຫຼັງຈາກໄດ້ຊິ້ນນ້ອຍໆແລ້ວ ເລີ່ມຕົ້ນການຄັ້ນ ການບີບນ້ຳຫວານແບບນີ້ເລີຍ. ຮັບປະກັນວ່າສະອາດແນ່ນອນ ເພາະວ່າລອບນີ້ຜົມຈະໃຊ້ຜ້າຂາວໃນການກອງເຖິງສອງລອບນຳກັນ ເພາະວ່າຜ້າຂາວທີ່ທຸກທ່ານກຳລັງເຫັນຢູ່ຕົງນີ້ບາງເກີນໄປ ຈະໃຊ້ຜືນໜາມາກອງອີກລອບໜຶ່ງ ເພື່ອຈະບໍ່ໃຫ້ມີເສດນະຄັບ ເປັນເສດຝຸ່ນ. ຫຼັງຈາກທີ່ເຮົາປາດນ້ຳຫວານລົງມາ ຕິດຄອນ ຕິດກັບຕົ້ນໄມ້ ງ່າໄມ້ ຈະມີເສດຂອງເປືອກໄມ້ນັ້ນເອງ ຫຼຸດລົງມານຳ. ເຮົາກໍຈະຕ້ອງມາກອງທຳໃຫ້ສະອາດແບບນີ້ສາກ່ອນ. ກໍຈະບີບໄປເລື້ອຍໆ ບີບໄປຈົນເບິດຫົວນ້ຳຫວານ. ຫຼັງຈາກບີບລຽບຮ້ອຍແລ້ວ ໂຕຜົມເອງກະຈະເອົາຈາກຖົງທີ່ໃສ່ຫົວນ້ຳຫວານມາ ມາເທນະຄັບ. ແຕ່ຕອນນີ້ຜົມຈະຕ້ອງບີບນ້ຳຫວານສາກ່ອນ. ການທີ່ເຮົາຈະບີບຈະຄັ້ນນ້ຳຫວານນັ້ນ ຜົມເອງກໍຈະຕ້ອງເກັບເສດວັດສະດຸເຈືອປົນຕ່າງໆ ບໍ່ວ່າຊິເປັນເສດໄມ້ກໍດີ ຫຼືວ່າຊິເປັນໂຕແມ່ຂອງເຜິ້ງຫຼວງເອງ ທີ່ບາງຄັ້ງອາດຈະປະປົນມານຳ. ລວມໄປເຖິງສຳຄັນສຸດນັ້ນຄືເກສອນຂອງເຜິ້ງ ຫ້າມໃຫ້ມີ, ຖ້າມີກໍມີສ່ວນໜ້ອຍ, ເພາະຖ້າມີເຍອະເກີນໄປ ຈະເຮັດໃຫ້ນ້ຳຫວານຂອງເຮົາບູດ ແລະກະເສຍງ່າຍ. ນ້ຳຫວານແທ້ ນ້ຳຫວານບໍລິສຸດຈາກເຜິ້ງຫຼວງນັ້ນ ຈະຢູ່ໄດ້ເປັນປີ. ຍິ່ງເຮົາເອົາໄປແຊ່ເຢັນໄວ້ ຍິ່ງຢູ່ໄດ້ດົນ. ປົກກະຕິເວລາການເກັບ ຫຼືວ່າການຈະເອົາໄປໄວ້ກິນດົນໆ ເຮົາກໍຈະແຊ່ຕູ້ເຢັນ. ເຖິງບໍ່ແຊ່ຕູ້ເຢັນກໍຢູ່ໄດ້ດົນ ເພາະເປັນນ້ຳເຜິ້ງບໍລິສຸດແທ້. ຫຼັງຈາກນັ້ນກໍລວບຜ້າຂາວຍົກອອກມາ ກໍຈະໄດ້ນ້ຳຫວານບໍລິສຸດແບບນີ້. ແຕ່ແຄ່ນີ້ຍັງບໍ່ພໍ, ນີ້ຄືລອບທີສອງ ໃນການທີ່ຜົມນຳມາກອງດ້ວຍຜ້າຂາວບາງ. ຜ້າຂາວບາງຜືນນີ້ຈະໜາກວ່າຜືນແລກ ຈະເຮັດໃຫ້ບໍ່ມີສິ່ງເຈືອປົນລົງມາໃນນ້ຳເຜິ້ງໄດ້ ຫຼືວ່າຖ້າມີກໍຈະມີໜ້ອຍ, ບໍ່ແມ່ນເສດດິນເສດຝຸ່ນເດີພີ່ນ້ອງ, ຊິເປັນເສດໄມ້ຕ່າງໆ ເສດໄມ້ທີ່ເຜິ້ງເຂົາໃສ່ນ້ຳຫວານເກາະຄໍນັ້ນເອງ. ຫຼັງຈາກນັ້ນລວບຜ້າຂາວລອບທີສອງ ນ້ຳຫວານກໍຈະຄ່ອຍໆໄຫຼ ເພາະວ່າຜ້າຂາວຜືນນີ້ໜາພໍສົມຄວນ. ເຮົາກໍຈະໃຊ້ມືຂອງເຮົາບີບ. ສະອາດແນ່ນອນພີ່ນ້ອງຄັບ, ເພາະວ່າການທີ່ຜົມຈະບີບຄັ້ນນ້ຳຫວານນັ້ນ ຜົມຈະຕ້ອງນະຄັບ ໃຊ້ຖົງມືລຽບຮ້ອຍ. ຫຼັງຈາກທີ່ກອງລອບສອງ ເພື່ອບໍ່ໃຫ້ມີເສດຝຸ່ນ ເສດໄມ້ ຫຼືວ່າເສດວັດສະດຸຕ່າງໆເຈືອປົນລົງໄປ, ໄດ້ມາສອງໝໍ້ໃບເລັກໆ ເປັນໝໍ້ສະແຕນເລດ. ຫຼັງຈາກນັ້ນເຮົາກໍຈະມາບັນຈຸລົງຂວດ. ຂວດກໍເປັນຂວດພລາສຕິກທີ່ສັ່ງມາໂດຍຕົງ. ກ່ອນໜ້ານີ້ໃຊ້ຂວດແກ້ວແລ້ວມີບັນຫາ ໃຫ້ລູກຄ້າໄປ ເຖິງມືລູກຄ້າແລ້ວບໍ່ໄດ້ຮັບສິນຄ້າດີ, ສິນຄ້າເກີດເສຍຫາຍນັ້ນເອງ. ຜົມກໍເລີຍຕ້ອງປ່ຽນເປັນຂວດພລາສຕິກຂະໜາດ 750 ມິນລິລິດ. ຫຼັງຈາກກອກໄປເລື້ອຍໆ ໄດ້ຢູ່ພີ່ນ້ອງ 4 ຂວດກວ່າໆ 4 ຂວດກັບອີກສອງຂວດເລັກໆ ຕາມທີ່ຄາດຄະເນໄວ້. ຜົມໄດ້ເອົາມາເຮັດໃຫ້ພີ່ໃຫ້ນ້ອງໄດ້ເບິ່ງກັນ ຫຼັງຈາກທີ່ຫາມາແລ້ວວ່າ ການບີບ ການຄັ້ນ ການບັນຈຸຂວດຕ່າງໆເປັນຈັ່ງໃດ. ຕອນນີ້ກຳລັງບັນຈຸໃຫ້ເຕັມຄົບຂວດທີສີ່ສາກ່ອນ. ຫຼັງຈາກນັ້ນກໍຊິເປັນການປິດຝາເສັດ ກໍຈະເປັນການຊີນຂວດ. ກ່ອນໜ້ານີ້ນະຄັບ ຜົມສັ່ງອຸປະກອນຕ່າງໆມາ ທຸກຢ່າງຄືການລົງທຶນ ຕ້ອງບອກແບບນີ້ ສັ່ງທຸກຢ່າງນະຄັບ ຈົນວ່າເປັນຄົນນະຄັບ ຊື້ຂອງອອນລາຍກໍວ່າໄດ້. ຄົນມາຊື້ຂອງພີ່ນ້ອງ ຂໍອະໄພ ຄົນມານະຄັບ ຄົນມາສົ່ງຂອງ ສົ່ງສິນຄ້າໃຫ້ ບໍ່ຕ້ອງຖາມລະຄັບວ່າຢູ່ບ່ອງໃດ ແມ່ນບ້ານຫຼັງສີສົ້ມບໍ່ ແຄ່ນັ້ນມາຮອດເລີຍ. ຫຼັງຈາກນັ້ນຄັບ ຜົມເອງກໍຈະ ນີ້ນະຮະ ປິດຝາຂວດ. ຫຼັງຈາກປິດຝາຂວດເສັດແລ້ວ ກໍຈະມີພລາສຕິກນະຄັບ ເປັນພລາສຕິກຊີນຝາ ເຮົາກໍຈະສວມລົງໄປແບບນີ້ໃຫ້ລຽບຮ້ອຍ. ນ້ຳຫວານຄັບ ຜົມຈະບັນຈຸໃຫ້ນະຮະ ເຕັມຂວດເລີຍ. ແລ້ວກໍຫຼັງຈາກນັ້ນກໍ ນີ້ຄືເຄື່ອງເຮັດຄວາມຮ້ອນ ເຊັກຄວາມຮ້ອນສາກ່ອນ. ຫຼັງຈາກນັ້ນກໍຄ່ອຍໆຢູ່ຫ່າງໆໄວ້ນະຄັບ ເພາະວ່າໃຊ້ຄວາມຮ້ອນແຮງ. ຫຼັງຈາກນັ້ນເຮົາກໍຈະເປົ່າ ເປົ່າແລ້ວກໍວົນໄປວົນມາ ວົນໄປວົນມານະຄັບ ເຮັດໃຫ້ລຽບຮ້ອຍ ຮັບປະກັນວ່າລຽບຮ້ອຍແນ່ນອນນະຄັບ ເຖິງມືລູກຄ້າບໍ່ເສຍຫາຍ. ສຳລັບພີ່ນ້ອງທ່ານໃດທີ່ນະຄັບ ຢາກຈະໄດ້ນ້ຳຫວານແທ້ນະຄັບ ຂອງແທ້ຈາກທຳມະຊາດນະຄັບ ໂດຍຕົງຫາເອງກັບມື ບໍ່ແມ່ນຂອງປອມແນ່ນອນ. ມີນະຄັບ ຍັງມີອໍເດີໃຫ້ພີ່ໃຫ້ນ້ອງນະຄັບ ໄດ້ນະຄັບ ສຳລັບຜູ້ໃດທີ່ຢາກໄດ້ຢູ່ ຕອນນີ້ມີອໍເດີຢູ່ປະມານເຈັດຂວດນະຄັບ. ຜູ້ໃດຢາກໄດ້ກໍທັກຫາຫຼັງບ້ານໄດ້ພີ່ນ້ອງນະຄັບ ມາເວົ້າຈາພູດຄຸຍກັນຫຼັງບ້ານໄດ້. ລຽບຮ້ອຍຄັບ ມື້ນີ້ຄລິບນີ້ນຳນະຄັບ ວິທີຕ່າງໆໃນການນະຄັບ ຄັ້ນນ້ຳຫວານ ແລ້ວກໍບັນຈຸຂວດມາໃຫ້ເພື່ອນໆໄດ້ຮັບຊົມກັນ. ຂອບຄຸນທຸກໆທ່ານທີ່ຮັບຊົມຈົນວ່າຈົບ. ຊອບກໍກົດໄລ ໃຊ່ກໍກົດແຊເດີພີ່ນ້ອງ. ມື້ນີ້ໄປແລ້ວລະ ລ່ຳລາພາຈາກແລ້ວ ສຳບາຍດີຄັບຜົມ.